ສຽງດັງແອດໆອີກແລ້ວ? ດັງສົກພຸ້ນ. ເດີນທາງອີກແລ້ວຈ້າທຸກຄົນ ແຕ່ວ່າການເດີນທາງລາວກໍບໍ່ມີແອອີກຄືເກົ່າ ຂີ່ລົດກໍໄດ້. ແອຫາກະເຕີມເມື່ອວານນີ້ພີ່ນ້ອງ. ໂອ້ຍ ໃບຂຶ້ນມາບໍ່ມີແອອີກແລ້ວ ສະແດງວ່າມັນຮົ່ວ. ແອຫາກະເຕີມເມື່ອວານນີ້. ໂພດໂພສູ. ຮ້ອນບໍ່ບາດນີ້? ໂອ້ ຊິໄດ້ເສຍເງິນພີ່ນ້ອງจ๋າ. ໂອ້ຍ ຫຼາຍຈັງເນາະ. ແອ ນ້ຳຢາແອລາວໝົດອີກແລ້ວຈ້າທຸກຄົນ. ສຽງລົດຄືດັງແຮງໆ. ບັນຍາກາດ ນີ້ເດ້ ຮ້ານຊ້າງນີ້ເດ້ ໄປວຽງໄກແທ້. ສະບາຍດີທຸກຄົນ ສະບາຍດີພີ່ນ້ອງເດີ. ສະບາຍດີ ເຈົ້າລົດເຮົາມາຂາຍບໍ່ນີ້ເຕັມ. ໂອ້ ມື້ນີ້ເຮົາໄປບໍ່ຫຼາຍຄົນ. ສະບາຍດີຈ້າ. ມື້ນີ້ປ່ຽນ ເມື່ອວານນີ້ໄດ້ນ້ອງແທນກັບນ້ອງຟ້າໃສ ວັນນີ້ໄດ້ນ້ອງດາວກັບນ້ອງມະນາວ ປ່ຽນຄິວກັນພີ່ນ້ອງຄ່ະ. ທັກທາຍສະບາຍດີພີ່ນ້ອງຕອນເຊົ້າ ສວຍໆແດ່ຈັກໜ້ອຍພີ່ນ້ອງເອີຍ. ຂຶ້ນມາແຕ່ໃສ່ບາດແລ້ວກໍພາກັນເດີນທາງໄປບ້ານໂພນ ຈະໄປບ້ານໂພນທາດ ໄປກາບພະທາດໂພນພີ່ນ້ອງ ໄປບູຊາອັນພະທາດ ເປັນວັນພະໃຫຍ່ພີ່ນ້ອງ. ເຮົາກໍຊິພາກັນໄປ ເປັນວັນພະໃຫຍ່. ອັບເດດລ່າສຸດພີ່ນ້ອງເອີຍ ມື້ວານນີ້ເນາະ ອັນສາວສຸນີໄປປາກຊ່ອງເມື່ອວານນີ້ ແລ້ວກໍປ່ຽນແອເລີຍ ປ່ຽນແອ ນ້ຳຢາແອເນາະ 500 ບາດເມື່ອວານນີ້. ດີແຕ່ເພິ່ນຫຼຸດໃຫ້ໃນເມື່ອວານນີ້ນະ ຈັກເທົ່າໃດ 400 ປາຍນີ້ແຫຼະພີ່ນ້ອງ. ອັນ ມາຮອດເຮືອນໄດ້ຄືນດຽວ ຢູ່ໄດ້ຄືນໜຶ່ງ ຕື່ນເຊົ້າມາເຮົາມາເປີດ ບໍ່ມີແອເລີຍຈ້າທຸກຄົນ ເບິດອີກແລ້ວ. ສຳພໍຕອນເຮົາຈອດຢູ່ເຮືອນແມ່ແລ້ວ ແລ້ວເຮົາກະຂັບລົດມາເຮືອນເຈົ້າຂອງຫັ້ນ ພີ່ນ້ອງ ມັນອອກຂິວໆ ມັນຂິວ ມັນໄໝ້ ມັນຊັອດ ເພາະຄອມພິວເຕີມັນຊັອດ ຫຼືວ່າມັນຮົ່ວ ມັນຫຍັງນີ້ແຫຼະ ມັນອອກຂິວໆເດ້ ເຮົາເປີດນະຂິວ ຈັກມັນຊິເປັນນຳຫຍັງ. ເສຍເງິນອີກແລ້ວພີ່ນ້ອງເອີຍ. ຄັນເຮົາປ່ຽນໃໝ່ນັ້ນ ຊ່າງເພິ່ນເວົ້າວ່າ 4000 ປາຍເດີ ຢູ່ລາວຫັ້ນນະພີ່ນ້ອງຈ້າ. ແພງເດີພີ່ນ້ອງ ແພງເດີ. ລະວັງທຸຍພື້ນມັນອີກເດີ ເລິກໆແທ້. ເຮົາມາຮອດບ້ານທ່າດ່ານແລ້ວທຸກຄົນ ມາເຖິງບ້ານທ່າດ່ານແລ້ວ ມາຮອດເມືອງໄຊບົວທອງແລ້ວ. ມັນເອົາໄປຈັບແລ້ວບໍ່ລາວ ນ້ຳມັນ ມັນເບິດອາຍຸເດ້. ເບິ່ງດູ ລ່າສຸດວ່າຊິໃຫ້ນ້ອງມະນາວຢູ່ລົດພໍແຮງເດ້ ປານນັ້ນພາໝູ່ໄປຈັ່ງຊີ້. ລຸງບາງມີແຕ່ຂັບກັບຂັບ ນ້ຳມັນລົດບໍ່ເຕີມ. ມີແຕ່ນີ້ ເຕີມນ້ຳມັນລົດມະນາວ. ໄປຮອດປາກຊ່ອງຜູ້ວານນີ້ກັບມາ ໄປເລື້ອຍໆ ນ້ຳມັນລົດບໍ່ໄດ້ເຕີມເດ້. ໄປແກ້ງກອກ ເຕີມແຕ່ໄປແກ້ງກອກພຸ້ນໄດ໋ນະ 500,000 500,000 ກໍໄປກັບອີກເດ້ ອັນໄປສອງຖ້ຽວ. ໂອ້ຍ ລືມໂທລັດບໍ່ອຶກແຕ່ເຊົ້າເລີຍ ມັນມາແຕ່ເຊົ້າ. ເຮັດຫຍັງ? ມັນນອນ. ຂອງອັນເພິ່ນສັ່ງມາເລີຍ ແນວແປງອັນເຄື່ອງຕັດຫຍ້າເພິ່ນ ມີແຕ່ແນວແປງດຽວນີ້ ລົດໄຖກໍຢາກແປງ. ຄືໄປສັ່ງລົງໄກແທ້ເບາະ? ມັນມີແຕ່ລຸງອະລຸນເບາະ? ເວົ້າອັນນີ້ກໍວ່າເກັບປາຍທາງມີໄຊ ຈຳແນກ. ເອົາ ບໍ່ໄດ້ກັນ ເປັນລຸງອະລຸນໄດ້ບໍ່? ເອົາ ລຸງອະລຸນມັນພັດຢູ່ບ້ານຕາໂພ ບ້ານຫົວຫາດຕາໂພ ໄກເຮົາກະເດາະ. ຍັງລົດໄຖ ລົດໄຖກໍຊິແປງ ຄັນບໍ່ແປງກໍບໍ່ໄດ້ ນ້ຳມັນມັນບໍ່ຢູ່ ລົດໄຖກໍດີ ນ້ຳມັນຮົ່ວອອກເບິດ ລົດໄຖກະ ມີແຕ່ແນວໃຫ້ສ້ອມໃຫ້ແປງ. ສາວຈຸນີ້ໃຫ້ເບິ່ງການເດີນທາງອີກແລ້ວເດີທຸກຄົນ. ຍັງບໍ່ທັນລະມີຮອດເວລາຕອບ FC ໄດ໋ນີ້ ອັນມີແຕ່ລົງຄລິບໃຫ້ເບິ່ງປ້າລຸງເອີຍ ມີແຕ່ລົງຄລິບໃຫ້ເບິ່ງ ເພິ່ນຄອມເມັນບັກຫຼາຍໜຶ່ງ ຍັງບໍ່ທັນໄດ້ເຂົ້າຕອບ. ຢ່າຟ້າວລົບຄລິບ ຢ່າຟ້າວລົບເດີພີ່ນ້ອງ ຢ່າຟ້າວລົບຄອມເມັນເດີ ຍັງບໍ່ທັນໄດ້ເຂົ້າຕອບເລີຍ ຍັງບໍ່ທັນໄດ້ວ່າງຈ້າທຸກຄົນ ມີແຕ່ໄປກັບໄປ. ນີ້ຍັງໄມ່ຕອບເລີຍ. ມື້ນີ້ກໍຊິພາໄປອີກແລ້ວຈ້າ ຈະເດີນທາງ ກໍຈະເປັນຄລິບນີ້ກໍຈະເປັນເດີນທາງອີກແລ້ວ ແລ້ວກໍມາອັບເດດອັນນ້ຳຢາແອລົດເບິດທຸກຄົນເລີຍ ອັບເດດນ້ຳຢາແອລົດເບິດ. ໂອ້ ປວດຫົວລະບາດນີ້ພີ່ນ້ອງເອີຍ ປວດຫົວນຳລົດບາດນີ້. ມີເງິນໄປແປງແອ ຖາມເພິ່ນມື້ວານນີ້ເດ້ ທາງໜ້ານະ 2000 ປາຍ ລາວວ່າ ຄັນທາງຫຼັງແບບນີ້ຫຍັບມາອີກນີ້ ມັນຊິເປັນສອງ ເຂົາເອີ້ນແນວໃດກໍພໍ ສອງແຜງ ແຜງໜ້ານະ 2000 ປາຍ ແຜງຫຼັງນັ້ນ 4000 ປາຍ ລາວວ່າ. ມັນຕ້ອງໄດ້ມ້າງອອກເບິດ ໃຊ້ເວລາປະມານມື້ໜຶ່ງ ລາວວ່າ. ກໍເລີຍເຕີມເອົາບາດນີ້ ວານນີ້ນະ ພໍເຕີມແລ້ວພັດມາຮອດເຮືອນເບິດແລ້ວ ແຮງກະໄນບາດນີ້. ທັງລົດຫຼາຍ ທັງລົດຫຼາຍ. ເອີ ມື້ນີ້ວັນສິນໃຫຍ່ໄດ້ລົດຫຼາຍ ເຂົາເຈົ້າມາແຕ່ບ້ານໂພນ ມີແຕ່ລົດສີດຳ ມາແຕ່ໃສ ມີແຕ່ຄັນສີດຳ. ໂອ້ຍ ແລ້ວເຮົາກໍຈະໄມ່ໄດ້ກິນ ໄມ່ໄດ້ຫຍ້ຳອະໄລເລີຍ ແປງແຕ່ລົດແຕ່ລາງ. ເບິ່ງຊົມບັນຍາກາດທີ່ລິມທາງກ່ອນເດີທຸກຄົນເດີ. ບັນຍາກາດລິມທາງຂອງ ສປປ ລາວເຮົາກໍຊິປະມານນີ້ລະ. ໂອ້ ງາມ. ມື້ນີ້ມີເມກຫຼາຍໆ ແຕ່ວ່າມີແສງແດດຢູ່ເດີທຸກຄົນ. ເມກຫຼາຍແຕ່ວ່າມີແສງແດດ. ອາກາດກະປອດໂປ່ງຢູ່ ມີລົມ. ລະວັງເດັກໆ ໝໍນີ້ຢ້ານ ຫຼົບ ຢ່າຫຼົບ ຢ່າຫຼົບ ຢ້ານລົດງອງແງກງອງແງກງອງແງກຢູ່ເພິ່ນຄັບ. ວັນນີ້ເປັນວັນພະ ວັນພະ ເຮົາກໍຊິໄປບູຊາພະທາດຈ້ະພີ່ນ້ອງ. ຈະມີດອກໄມ້ກັບຂັນໝາກເບັງໄປກາບ ວັນພະໃຫຍ່ ລູກສິດລູກຫາກະໄປແລ້ວເຮີ້ຍ ຜູ້ທີ່ສັດທາ. ປ້າ ລົດແກ່ອີ່ຫຍັງເວາະນີ້ ກະດອກນີ້ຄືໃສ່ໄດ້ຫຼາຍແທ້. ລົດແກ່ ຮະ ແກ່ຫຍັງອັນນີ້ຫະ? ແກ່ເຂົ້າ. ໂອ້ ເຂົ້າໃສ່ບໍ່ໄດ້ປານນີ້ຕິ. ຮຳບໍ່ຈັກ. ເຮືອນຫຼັງສີສົ້ມໆນະ ເຮືອນເດີຈິນຕະນາໄດ້ນັ້ນນະດາວ. ເອີ ລາວມາເຮັດຢູ່ພີ້ບາດນີ້ ປ້າ ມື້ນີ້ລາວເຮັດບາດດຽວ ປ້າ ຫຼັງໃຫຍ່ໜຶ່ງ ອອກມາເຮັດຢູ່ທົ່ງຢູ່ທ່າພີ້. ຢ່າຮ້ອງເພງ ນັກຮ້ອງ ເຈ້ຈິນ ແຕ່ແມ່ນລາວຍັງລຳເນາະ. ລາວກໍຊິດັງເລີຍ ລາວກໍຊິເປັນອັນນາງເອກລຳດັງ. ເອີ ເພາະວ່າທຸກມື້ນີ້ເຂົາມັນມີໂທລະສັບເນາະ ທຸກມື້ນີ້ມີໂທລະສັບ. ແຕ່ກີ້ຍັງວ່າຊຸມເຮົາລຳ ແຕ່ກີ້ບໍ່ມີໂທລະສັບ. ລົດແຕກ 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 ເພິ່ນຄືງາມແທ້ວ່າ ຜູ້ລາງຄົນມື້ນີ້ ຢາກນອນ ງາມແທ້ ຜູ້ລາງຄົນງາມແທ້ ເຕັມຕຸບຸຢູ່ເຮີ້ຍ. ເຮີ້ຍ ນ້ຳໜັກບໍ່ໄດ້ຕິດເບິ່ງບໍ? ປ້າຈ້ອຍວ່າ ເອົ້າ ມຶງຕຸ້ຍ ເອີ ຄືເຕັມລາວວ່າ ຄືເຕັມຕຸບຸຢູ່ ບໍ່ໄດ້ຕິດເບິ່ງນ້ຳໜັກບໍ? ກິນເຂົ້າຫຼາຍໂພດ ຕູດຫຼາຍໂພດບໍ່ຈັກ ກໍມີແຕ່ໄປຕູດກິນ ປ້ານາວ່າມີແຕ່ໄປຫາຕູດກິນ ເວົ້າວ່າເຮົາຄັກ. ປ້ານາວ່າແນວໃດ? ປ້າຈ້ອຍເພິ່ນວ່າ ຕຸ້ຍຊ່ຳນີ້ແລ້ວພໍດີງາມ ເພິ່ນວ່ານ້ອຍໆແຫ້ງໆນະບໍ່ງາມ ເພິ່ນວ່າ. ເອີ ມັນຈະຄືຫອດຄືຫິວເນາະ ເຕັມໆນະງາມ ເພິ່ນວ່າ. ອ້ວນ ຊາວຊຸນີ້ກໍອ້ວນ ຫຼືເປັນນຳກ້ອງບໍ່ພີ່ນ້ອງ? ບໍ່ ເປັນນຳຜົມເຮົາມັດນັ້ນນີ້ແຫຼະມັນໜາ. ນ້ຳໜັກເຮົາກໍບໍ່ໄດ້ຕິດເບິ່ງ ເຈົ້າອ້ວນຂຶ້ນກໍບໍ່ຈັກ. ເອື້ອຍກໍຕຸ້ຍຄືກັນ ພໍ່ບັງກໍຕຸ້ຍບໍ່? 45 ໂລ. ພໍ່ບັງກໍຕຸ້ຍ ຈ່ອຍເໝືອນເດີມ. ແລ້ວຈະໃສ່ເສື້ອສີອະໄລ? ສີນຳໄປບ້ານນີ້ບໍ? ໃສ່ສີນັ້ນແຫຼະ. ອັນນີ້ບໍ? ເອີ ຈັ່ງຄືຂາວແດ່. ເບິ່ງໃຫຍ່ບໍ່? ບໍ່ໄດ້ຂາຍ ບໍ່ໄດ້ຈັກ 10 ໂລນີ້ບໍ? ໂລລະຢູ່ 2 ໂລ. ແບກຂຶ້ນມາເນາະ ແບກມາເຄິ່ງ. ໂອ້ ບໍ່ຂຶ້ນມາວ່າແລ້ວກໍ ໂອ້ຍ ຫາ າວແຫຼະພີ່ນ້ອງເອີຍ ຂໍອະໄພຫຼາຍໆ ລືມໂຕ. ຂີ່ລົດຍາມໃດມີແຕ່ຢາກນອນ ຈັກມັນເປັນແນວໃດບໍ ຫາວເວີ ຫາວເວີ ຂີ່ລົດນະ. ຫາຖ່າຍຫົງນາ ມີແຕ່ຫາວນອນ. ເສັ້ນທາງກໍບໍ່ໄກເດີພີ່ນ້ອງ ຈາກອັນນັ້ນ ບ້ານຄະນາຈານ ໄປຫາບ້ານໂພນທາດ ກໍບໍ່ໄດ້ໄກ. ລົດຫຍັງກໍເມື່ອກີ້ນີ້ນະ? ນິວ ນິວບໍ? ອໍ ນິວ ເຟີນິເຈີ ອີ່ຫຍັງກໍ ເພິ່ນເອີ້ນແນວໃດກໍ ເຟີນິເຈີ ລົດຕາອອງບໍອັນນີ້? ເອີ ມັນມີລູກ ວ້າ ຮອດເຢັນລະ. ໂອ້ ງາມພີ່ນ້ອງ ງາມ. ໝ່ອງນີ້ງາມແຮງເດີ ທຳມະຊາດນະ. ບັນຍາກາດແຖວນີ້ງາມໃດ໋. ບາງເທື່ອກໍບໍ່ເຫັນບາງຄອມເມັນນະ ເອື້ອຍຈົນໄປຄົ້ນຫາ ມັນກໍຊ້ອນກັນຢູ່ ມັນຊ້ອນຄອມເມັນດຽວນີ້ນະ. ຖາມລາວເບິ່ງຢູ່ ເມັ້ນຢູ່ບໍ່? ຕອນນັ້ນ ຕອນລາວເມັ້ນນະເຫັນຢູ່. ປາດ ຄົກໃຫຍ່ເທບໄທ ຄືນ້ຳປະປາບໍ່ໄດ້ໃຊ້ຈັກເທື່ອ. ນ້ຳປະປາບໍ່ອັນນີ້ນະ? ອ່າງນ້ຳປະປາເທບໄທວ່າຫາກບໍ່ໄດ້ໃຊ້ຈັກເທື່ອ. ຫັ້ນເດ ອ່າງນ້ຳປະປາ ປະປາກໍໄດ້ ຄືເວົ້າວ່າໃຫ້ເສຍຄົນລະ 6000 ຜູ້ໃຜຊິມີເງິນເຂົ້າ. ເກັບແພງກະດອກກະເດຍ ມັນກໍຊິໄດ້ອາບນ້ຳຂີ້ຕົມຄືເກົ່າຫັ້ນແຫຼະ. ເຮືອນລະ 6000 ບາດ ປ້າ ປະຊາຊົນຊິເອົາເງິນມາແຕ່ໃສ? ຜູ້ບໍ່ໄດ້ໄປທຳການທຳງານນີ້ ບໍ່ແມ່ນລາຊະການ ບໍ່ມີວຽກເຮັດ. 6000 ບາດ ຮອດ 10 ປີ. 6000 ບາດກໍ 6 ປີ ປີລະ 1000 ບາດ ກໍຈັກວ່າໄດ້ຢູ່ບໍ່ຈັກແຫຼະ. ເອີ ເຈົ້າຊິເອົາບາດດຽວ ເອົາບາດດຽວນະ ເປັນໄປບໍ່ໄດ້ ມັນບໍ່ມີ. ເລີນແຕ່ວ່າ ປີລະ ຫຼືວ່າມີແລ້ວຈັ່ງວ່າຈ່າຍໃຫ້ແລ້ວໃຫ້ເບິດ. ເອີຍ ເຂົາເຈົ້າວ່າມີໄດ້ມີນ້ຳຄູ່ຄົນເນາະ ເຂົາເຈົ້າກໍເຂົາບໍ່ຢາກເຂົ້າ. ເອີ ເຂົາເຈົ້າຊິໄປເກັບ 6000 ໃຫ້ເອົາ. ເອີ ເຂົ້າຟຣີແລ້ວເຮົາກໍມາເສຍເອົາແມ່ນບໍ່? ເອີ ເຂົ້າຟຣີ ແນ່ ກໍໃຫ້ເຂົ້າຟຣີແລ້ວເຮົາກໍມາເກັບເອົາ ເຮົາໃຊ້ຫຼາຍກໍເບິດຫຼາຍ ຄ່ານ້ຳຄ່າໄຟ. ເຈົ້າຊິໄປເອົາແພງ 4-5,000 ເອີຍ. ເຮົາເສຍໄປກໍ 6000 ແລ້ວ ແລ້ວຍັງຊິມາເສຍອີກທຸກເດືອນທຸກເດືອນ ໂອ້ຍ ຢ້ານບໍ່ມີຄົນເຂົ້າຢູ່ເດີ. ບໍ່ ຄັນແພງກວ່ານັ້ນ. ເອີ ແມ່ນຫຍັງກໍເກັບແພງ ແມ່ນຫຍັງກໍເກັບແພງ. 2,000 ເອີ ບໍ່ແນ່ ອາດຈະພໍໄດ້ຢູ່. ເອີ ວ່າເພາະວ່າເຮືອນລະ 6000 ບາດ ໂອ້ຍ ລາກຄໍໄປກໍບໍ່ເຂົ້າ ຜູ້ເຖົ້າເພິ່ນວ່າ ເພິ່ນຈົ່ມແຊວໆ ເບິດບ້ານນະ. ຊິໄດ້ເບິດ 10 ກວ່າຫຼັງຄາ. ຫາກໍຮອດບ້ານອັນນີ້ພີ່ນ້ອງ ບ້ານພູມ ມາເຖິງບ້ານພູມ ມາເຈດີ. ມັນບໍ່ມີຄວາມຈຳເປັນ. ເອີ ນ້ຳປະປາ ຄືບ້ານອັນໂພນໂພງເລີຍ. ຄືໄຟນີ້ເນາະ ຄືໄຟຟ້ານີ້ແມ່ນ ໄຟຟ້ານັ້ນເຂົ້ານະເສຍເງິນເປັນໝື່ນ ໝື່ນປາຍ ແຕ່ວ່າມັນຈຳເປັນເດ້ສະ ມັນຕ້ອງໄດ້ເຂົ້າທຸກຄົນໄຟຟ້າ. ຄືນ້ຳປະປາບໍ່ຈຳເປັນເດ້ ເຮົາມີນ້ຳໄດ້ ເຮົາກໍບໍ່ຊື້ຫັ້ນເດ້. ເສຍວັນມາຊື້ໂທລະສັບ ໄປເຊີໄພເມຍອີກບໍ່? ກັບບັກຫຼາ. ໃກ້ຈະເຖິງແລ້ວຈ້າທຸກຄົນ ໃກ້ຊິຮອດແລ້ວ ແນມເຫັນຕົ້ນຕານແລ້ວ. ໂອ້ ແນມເຫັນຕົ້ນຕານແລ້ວ ທີ່ເທົ່າ ນ້ອງມະນາວ ນ້ອງມະນາວເພິ່ນບໍ່ໄດ້ໄປປາກຊ່ອງນຳໝູ່ ມື້ນີ້ເພິ່ນມາຕິ. ປາດ ຕົ້ນຕານທຸກຄົນເອີຍ ເລີດ ເລີດ ງາມແຮງພີ່ນ້ອງ ທົ່ງນີ້ ທົ່ງນາບ້ານໂພນ. ມີແຕ່ຜູ້ຢາກເຂົ້າຄົວກໍໄດ້. ສະບາຍດີພີ່ນ້ອງ. ປາດ ມາຮອດທົ່ງນາຕົ້ນຕານພີ່ນ້ອງເອີຍ ນະ ໂອ້ຍ ທົ່ງນາຕົ້ນຕານຄັກແຮງ. ກ່ອນຊິຮອດບ້ານໂພນນະພີ່ນ້ອງເອີຍ ຕ້ອງໄດ້ຊົມເນາະ. ຢູ່ທົ່ງນາ ຄັນໄປດ້ວຍຕົ້ນຕານ ຄັນໃຜຊິໄປບ້ານໂພນນະ ປ້າ ງາມອີ່ຫຼີ ອາປືຂ້າງນັ້ນນະ ອາປືວ່າຊັ້ນ ນ້ອງດາວ ລືມ ໜ້າທົ່ງ ພີ່ນ້ອງເພິ່ນຊິບໍ່ຮູ້ ງາມ ອາປື ອາປື ອັນນັ້ນ ອາປື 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 ນ້ອງດາວ ອາປື ມາຮອດ ໃກ້ຊິຮອດແລ້ວພີ່ນ້ອງເອີຍ ບ້ານໂພນ ບ້ານໂພນ ຄືຕົ້ນຕານ ຄັນມາຮອດຕົ້ນຕານແລ້ວແມ່ນຮອດແລ້ວບ້ານໂພນ ໃກ້ຊິຮອດບ້ານໂພນແລ້ວ ນີ້ເດ້ປ້າຍກໍດີ ນ້ອງດາວ ຫາກປ້າຍຍິນດີຕ້ອນຮັບເຮົານະ ຄືບໍ່ອອກ ມັນຄືບໍ່ມີແສງ ສະເພາະເຂົາເຈົ້າບໍ່ໄດ້ໃສ່ເນາະ ເຂົາໃສ່ແຕ່ຍາມບຸນ ເອີ ເປັນບຸນຈັ່ງໃສ່ ຍິນດີຕ້ອນຮັບ ປ້າຍຍິນດີຕ້ອນຮັບ ໂອ້ ເດ້ ບ້ານໂພນທາດ ບ້ານໂພນທາດ ມື້ນີ້ຊິຖ່າຍຄັກໆໃຫ້ FC ເບິ່ງ ໄປຮອດນີ້ ຊິໄປສະບາຍດີຢູ່ໝ່ອງປ້າຍໂລດ ຊິຮອດແລ້ວ ຊິຮອດແລ້ວຈ້າ ເອົ້າ ບ້ານອື່ນນະ ເຂົາເຂົ້າໂຮງຮຽນແຊວໆ ຕະຫຼາດເຮົາແລ້ວນັ້ນ ບ້ານເຮົາວັນຈັນແລ້ວ ວັນທີ 1 ກະເດີນ ເດີນແລ້ວເນາະ ໄປໃສ ໄປກໍໄປຫຼິ້ນ ຍັງບໍ່ທັນໄດ້ສອນດອກ ກໍຍັງວ່າເປີດເທີມວັນທີ 1 ແມ່ຄູກໍເລີຍບໍ່ໃຫ້ໄປ ລົງໄປກໍບໍ່ໄດ້ສອນ ຍັງບໍ່ໄດ້ເລີ່ມສອນ ເພິ່ນວ່າຕາມຫຼັກເພາະວ່າວັນທີ 1 ເອີ ມາຮອດບ້ານໂພນແລ້ວພີ່ນ້ອງເອີຍ ມາຮອດບ້ານໂພນທາດແລ້ວ ກໍຈະເປັນລໍຊົມຄລິບໜ້າເຂົາ ອັນ ຫຼາຍຄືເກົ່າ ຫຼາຍ ຫຼາຍຄືເກົ່າ ຄືເກົ່າ ຄືຊິຫາໂຮມ ມະນາວ ເຄີຍເຫັນດອກຊາກຸຣະຢູ່ມະນາວ ຫັ້ນເດ້ດອກຊາກຸຣະນະ ຢູ່ຄາເฟ่ພຸ້ນ ມັນບໍ່ແມ່ນດອກອີ່ຫຼີ ຊາກຸຣະຢາງ ບໍ່ ບໍ່ເຄີຍ ເຮົາໄດ້ຊິມີໂຮມ ຫຼາຍຄືເກົ່າ ຫຼາຍຄູ່ຊິນຫັ້ນແຫຼ້ວ ໂອ້ ແມ່ຢາກໄດ້ເສື້ອ ໂອ້ ໂຮມນະພໍ່ ໂອ້ ເຕັມເບິດບໍ່ພຸ້ນນະ ແມ່ຢາກໄດ້ ເຕັມເບິດ ນີ້ ນີ້ ໄປນີ້ ໄປນີ້ ເຂົ້ານີ້ ເອີ ເຂົ້າໂລດ ເຂົາເຈົ້າກໍຈອດຝັ່ງນັ້ນ ມາແຕ່ພຸ້ນ ເຂົາເຈົ້າກໍຈອດພຸ້ນ ເດ້ ໄດ້ແລ້ວໂຮມ ນີ້ ນີ້ ແລ້ວກໍໂຮມ ນີ້ ມາຮອດແລ້ວທຸກຄົນ ໂອ້ຍ ເສື້ອນ້ອງມະນາວພຸ້ນນະ ໂອ້ ນ້ອງມະນາວ ເສື້ອເຈົ້ານະລູກ ເຮົາຢາກກິນລູກຊີ້ນແມ່ປິ່ນ ເອົາເງິນມາ ມາຮອດແລ້ວເດີພີ່ນ້ອງ ສາວສຸນີກະເດີນທາງມາຮອດພະທາດໂພນ ຫຳ ຫຍັບໄປພຸ້ນ ບ້ານໂພນທາດແລ້ວຈ້າ ຫຍັບມາພີ້ລູກ ມາພີ້ ປ້າ ລົດລາງກໍຫຼາຍຄືເກົ່າຄືເດີມທຸກຄົນເອີຍ ຫາເຂົ້າຮົ່ມລູກ ເຂົ້າຮົ່ມບໍ່ໄຫວ ເບິ່ງແດ່ລົດນະ ບໍ່ແຍ່ເຂົາດອກ ມື້ນີ້ລົດເຂົາເຈົ້າສະບັດງາມແຕ່ອອກໃໝ່ ຍັງຜູກແຂນມັນຢູ່ ລີໂວ ລີໂວ ມາພີ້ລູກ ມາພີ້ ມາພີ້ ໂອ້ ໝ່ອງນີ້ຮົ່ມ ນີ້ເດ້ ໝ່ອງເກົ່າ ເອີ ໝ່ອງເກົ່າເຮົານີ້ຮົ່ມ ຄົນຫຼາຍ ລົດຫຼາຍອີ່ຫຼີ ຂອງຂາຍກໍຫຼາຍພີ່ນ້ອງເອີຍ ໂອ້ ຂອງຂາຍກໍຫຼາຍ ໄດ້ລຸງບາງຮົ່ມໝ່ອງນີ້ ຫາກຢູ່ຫັ້ນກໍບໍ່ໄດ້ແດດປານໃດດອກ ມາແຕ່ບ້ານເຮົາເນາະ ຫຼາຍນະເນາະ ບໍ່ ພີ່ພໍ່ ນີ້ ໄດ້ຄັນໜຶ່ງນີ້ ທ້ອງຟ້າແຈ່ມໃສ ຮ້ານແມ່ປິ່ນກໍມາຄືເກົ່າດາວ ເຫັນລາວເອົາລົງຢູ່ ຮ້ານແມ່ປິ່ນ ຮ້ານແມ່ປິ່ນກໍມາຄືເກົ່າ ລູກຊີ້ນແຊບກໍມາຄືເກົ່າ ເຮົາຫາກບໍ່ມີເງິນຊື້ ເຮົາກໍຊິໄດ້ແຕ່ແນມເບິ່ງປ້າຍລາວ ປະ ມາຮອດແລ້ວກໍເຂົ້າໄປບັດນີ້ທຸກຄົນ ດຽວລໍຕິດຕາມຊົມຄລິບໜ້າເດີພີ່ນ້ອງເອີຍ ບັດນີ້ມາຮອດແລ້ວ ຢູ່ທີ່ຊ່ອງຊຸບເປີນີ Official ຈ້າທຸກຄົນ ບັດນີ້ ດຽວອັນນີ້ ສາວຊຸບເປີນີຊິລົງອັນຊ່ອງອັນຊຸບເປີນີໝໍລຳຝັ່ງລາວກ່ອນ ການເດີນທາງເນາະພີ່ນ້ອງ ແລ້ວກໍອັບເດດແອລົດພີ່ນ້ອງເອີຍ ແອລົດເຮົານັ້ນຫາກໍເຕີມວານນີ້ ມື້ນີ້ພັດເບິດແລ້ວ ກໍເລີຍມາອັບເດດແອລົດ ກໍພໍດີມາຮອດພະທາດໂພນແລ້ວຮຽບຮ້ອຍຈ້າ ລໍຕິດຕາມຊົມຄລິບໜ້ານະຈ້າ ຢູ່ທີ່ຊ່ອງຊຸບເປີນີ Official ຈ້າ ປະກາດພະທາດໂພນນຳກັນ ບາຍບາຍ.